ສະບາຍດີພີ່ນ້ອງ, ມື້ນີ້ມາພົບກັບຊ່ອງບ່າວດອນອີກແລ້ວເດີ. ນີ້ຕື່ນມາຕອນເຊົ້າເນາະ, ບ່າວດອນວ່າຊິເອົາລົດລົງໃຫ້ລູກສາວໄປໂຮງຮຽນເນາະພີ່ນ້ອງ. ອອກມາໜ້າເຮືອນກະເຈີແບບນີ້ເລີຍພີ່ນ້ອງ. ໂອ້ຍ ເບິ່ງພຸ້ນ. ອັນນີ້ຄືຊ່າງເທເຮືອນເນາະ, ຊ່າງເທເຮືອນແຫຼະ. ເຮືອນນະ ມັນເທແລ້ວບັດນີ້ ແລ້ວມັນສູງທາງນີ້ເນາະພີ່ນ້ອງ, ສູງທາງກາງ ເອີ ມັນຕ່ຳກາງ. ບາດທີນີ້ເວລາຝົນຕົກແລ້ວນ້ຳມັນກະຫົງເນາະ. ມື້ຄືນນີ້ບ່າວດອນເປີດໄຟໜ້າບ້ານໄວ້ເນາະ, ຕື່ນເຊົ້າມາແມງເມົາເຕັມເລີຍພີ່ນ້ອງ. ໂອ້ ປາດໂທ້ ຄິດວ່າອີ່ຫຍັງ ກົວຮອດກະຊາມເນາະ. ຂອງກິນຫາຍາກເດ້ພີ່ນ້ອງ. ນີ້ ປາດ ໂທ້ ມີໂຕໃຫຍ່ໆ ປີໜຶ່ງໄດ້ກິນເທື່ອໜຶ່ງເດີພີ່ນ້ອງ. ຖືກໃຈສາວຕຸກເລີຍ. ສາວຕຸກຢາກກິນດົນລະ. ນີ້ ໂອ້ ນີ້ເບິ່ງ ມີຕົ້ມປວກ ສະອາດຢູ່ເດີນີ້ ເພາະວ່າບ່າວດອນຖູເມື່ອວານ ເນາະ. ເພາະວ່າບ່າວດອນຖູເຮືອນເມື່ອວານ. ໂຊກດີທີ່ວ່າມື້ວານນີ້ບ່າວດອນເພິ່ນຖູເນາະພີ່ນ້ອງ, ຝົນຕົກຫັ້ນນະ. ຝົນຕົກບ່າວດອນກະຖູເນາະ, ໃສ່ແພັບໃສ່ຫຍັງຮຽບຮ້ອຍ ຖູເຮືອນ. ເພາະວ່າໜ້າບ້ານມັນຖືກໃກ້ກັບລານມັນເພິ່ນເນາະພີ່ນ້ອງ. ແລ້ວບັດທີນີ້ຂີ້ຝຸ່ນ ຝຸ່ນ ຝຸ່ນລານມັນ ຝຸ່ນ ຊິມີຝຸ່ນມາຕະຫຼອດ. ອໍ ຫຼາຍອີ່ຫຼີແມ່. ບອກແລ້ວແມງເມົາໃຫຍ່ ອໍ ບັກປີໂປ້ເລາະ. ອັນໄກ່ຂຶ້ນມານີ້ ປາດໂທ້ ຫວານ ອ້ວນເລີຍໄກ່. ຊິດີຊິວ່າໄກ່ບໍ່ໄດ້ຂຶ້ນ ເພາະວ່າຂ້ອຍເປີດໄຟຫຼັງບ້ານໃຫ້ມັນເດ້. ເປີດໄຟຫຼັງບ້ານໃຫ້ເພິ່ນ ໃຫ້ມັນໄປຢູ່ຫຼັງບ້ານໄປ. ໂອ້ ຄະແນນແຖວນັ້ນມີນ້ຳມາໄດ້ແຖວນັ້ນອີກ. ຈະໄດ້ໄໝ? ແມ່ນຢູ່ແຖວນັ້ນມີນ້ຳມາໄດ້ແຖວນັ້ນອີກ. ເອີ ມີນ້ຳມັນ ຖອກໄວ້ເດີມື້ໜ້າເດີ. ອຸ້ຍ ຕອນນີ້ກະເກັບຢ່າງມົວມັນເລີຍເນາະ. ຈົນເຊົ້າມາກິນເຂົ້າ ເຫັນແມງເມົາ. ເກັບແລ້ວ ແລ້ວກະໄປລ້າງນ້ຳ ແລ້ວກະມາຂົ້ວ. ພໍແລ້ວ ທາງນີ້ມີແຕ່ປີກ. ປໍ ມື້ຄືນນີ້ສາວຕຸກວ່າ ຂ້ອຍ ບ່າວດອນບອກສາວຕຸກ ແມງເມົາໃຫຍ່ອອກ ວ່າເພິ່ນວ່າບໍ່ມີດອກ. ບ່າວດອນກໍເອົາກະຊາມໄປຕັ້ງໄວ້ໃນອັນນັ້ນເນາະ ໃນເຮືອນຄົວເນາະ. ໄປຕັ້ງໄວ້ແລ້ວ ໄປກິນເຂົ້າຢູ່ເຮືອນ ໄປກິນເຂົ້າຢູ່ເຮືອນລຸງເຮືອນປ້າເນາະ. ພໍກັບມາລືມໄຂ ລືມປິດປະຕູເຮືອນໄວ້. ກັບມາໄກ່ຢັນກະຊາມ ປຽກເບິດເລີຍເຮືອນເນາະ. ກໍເລີຍຍົກເລີກວ່າເຊົາແລ້ວ ບໍ່ຕັ້ງກະຊົງກະຊາມແລ້ວ. ບໍ່ຮູ້ຈັກຊະ ມື້ຄືນນີ້ມັນອອກຕອນເດິກເນາະແມ່ເນາະ. ຢ້ານອອກຕອນຄົນນອນ ຫຼືບໍ່ກໍຮອບເຊົ້າໆນີ້ເນາະ ເພາະວ່າໄກ່ຈັ່ງບໍ່ຂຶ້ນມາເນາະ. ມັນຊ່ວງຕີ 4 ຕີ 5 ແຖວນີ້ແຫຼະມັ້ງ. ໂອ້ ເນາະ ພີ່ນ້ອງ ຄັກອີ່ຫຼີ. ສະອາດຢູ່ເດີພີ່ນ້ອງ ບໍ່ໄດ້ມີຂີ້ເປັດຂີ້ໄກ່ໄດ໋ແຖວນີ້. ມີຈັ່ງໃດ ຖູເມື່ອວານນີ້ມັນກໍຄັກ ເພາະວ່າແຖວນີ້ ອັນທາງນີ້ເປັດໄກ່ບໍ່ຄ່ອຍຂຶ້ນມາດອກ. ສ່ວນມາກເປັດໄກ່ມັນຊິຢູ່ຫຼັງບ້ານ ມັນຊິດົນໆຂຶ້ນມາເທື່ອໜຶ່ງ ເພາະວ່າຂຶ້ນມາພີ້ມັນກໍບໍ່ມີແນວກິນຫັ້ນນະ ເພາະວ່າອອກມາກວດຕະຫຼອດ. ຖ້າບໍ່ທຳຄວາມສະອາດມັນກໍຊິແດງເນາະ ເພາະວ່າມັນມາດິນ ມັນມາກັບອັນນັ້ນ ລົມຢູ່ໜ້າບ້ານ. ເພາະວ່າໄຮ່ມັນ ມັນຢູ່ຄົນລະຟາກທາງກັບເຮືອນເຮົາເດ້. ມັນເປັນອັນນັ້ນ ລານມັນເຂົາ ແຕ່ຍາມຝົນບໍ່ຕົກມັນຊິມາ ຍາມແລ້ງພຸ້ນລະພີ່ນ້ອງ. ແຕ່ຝົນຕົກນີ້ມັນກໍບໍ່ຄ່ອຍມີຂີ້ຝຸ່ນເນາະ ເພາະວ່າດິນມັນ ໄຕບໍ່ແມ່ ໄຕເລາະ ໂອ້ ມີແຕ່ແມງເມົາ. ໃນລັອກເຮືອນນະເຕັມເລີຍ ມີແຕ່ແມງເມົາ ທາງລັອກລົງ. ອໍ ໂຕ ແຊບແທ້ໃດນີ້ ກວບໆ ໃຫຍ່ໆ ປີໜຶ່ງໄດ້ກິນເທື່ອໜຶ່ງເດີພີ່ນ້ອງ. ຈຸໆ ອ້ວນໆ ບາງປີກໍບໍ່ໄດ້ກິນເລີຍ. ປີກາຍນີ້ໄດ້ບໍ່? ໂອ້ຍ ທາງໜ້າ ງັບໆໆ ບັກປີໂປ້ກິນ. ແມ່ອ້ວນເດ້ນີ້. ນີ້ ຫວ່ານໄວ້ກະເຕັມກະລະມັງພໍດີ. ໂອເຄ ນີ້ ວ້າວ ເຕັມກະຊາມນ້ອຍຂອງອັນສະຕຸບເລີຍແມ່ພີ່ນ້ອງ. ສ່ຳຊິກິນນະ ບ້າ ພໍດີອີ່ມ. ມາພີ່ນ້ອງ ມາຂົ້ວກັນບັດນີ້. ສະຕຸບລ້າງມາຮຽບຮ້ອຍແລ້ວເນາະພີ່ນ້ອງເນາະ. ຂົ້ວໃສ່ແກັສ ທີແລກວ່າຊິຂົ້ວໃສ່ເຕົາຖ່ານເນາະ ດັງໄຟບໍ່ຕິດພີ່ນ້ອງເອີຍ. ຝົນຕົກ ຝົນຕົກຟືນມັນປຽກແໝ ກໍເລີຍມາຂົ້ວໃສ່ໄອ້ແກັສແທນເນາະ. ໃສ່ສະຕຸບ ໃສ່ເກືອແປ້ງນົວຮຽບຮ້ອຍແລ້ວ ນີ້ ນີ້ ກຳລັງ ປີກມັນກຳລັງຍຸບເນາະພີ່ນ້ອງເນາະ. ອັນນີ້ສາວຕຸກຍ້າຍລົງມາຢູ່ອັນເຕົາຂ້າງລ່າງແລ້ວເດີ. ສາວຕຸກຂົ້ວໄປຂົ້ວມາ ມັນແນມລົງມາບັດໄຟຕິດແໝພີ່ນ້ອງ ກໍເລີຍຍ້າຍລົງມາພີ້ດີກວ່າ. ຍ້າຍລົງມາໃສ່ເຕົາຖ່ານດີກວ່າ. ນີ້ ນີ້ ໃກ້ຊິແລ້ວແລ້ວພີ່ນ້ອງ ໃກ້ຈະໄດ້ກິນແລ້ວ. ຂົ້ວໃຫ້ມັນແຫ້ງໆເນາະພີ່ນ້ອງເນາະ ຂົ້ວໃຫ້ມັນແຫ້ງໆ ມັນຈັ່ງກອບໆເນາະພີ່ນ້ອງ. ນີ້ ເຫັນບໍ່ ໂຕໃຫຍ່ໆ ເຫັນໄໝພີ່ນ້ອງ. ຕອນຍັງນ້ອຍນີ້ສາວຕຸກມັກກິນກັບເຂົ້າເນາະພີ່ນ້ອງເນາະ. ແມ່ຍາຍຫອມ ດຽວເຮັດແລ້ວຊິເອົາລົງໄປໃຫ້ແມ່ຍາຍຫອມ ແມ່ຍາຍຫອມກໍມັກກິນ ເພິ່ນມັກກິນກັບເຂົ້າເນາະພີ່ນ້ອງ. ລົດຊາດມັນຊິອອກແບບ ແມ່ນ ຄັນແນວວ່າຂົ້ວໃຫ້ມັນແຫ້ງໆ ລົດຊາດມັນຊິອອກແບບກອບໆ ມັນໆ ເດີພີ່ນ້ອງ. ພີ່ນ້ອງຢູ່ຝັ່ງນັ້ນເຄີຍກິນຢູ່ບໍ່? ມາເດີພໍ່ແມ່ພີ່ນ້ອງເອີຍ ກິນຂົ້ວແມງເມົາເດີພີ່ນ້ອງ. ນີ້ ຝົນຕົກເນາະພີ່ນ້ອງເນາະ ແມງເມົາຢູ່ໜ້າບ້ານ. ນີ້ ຕົວໃຫຍ່ໆ ອວບໆ ເລີຍ. ມາເດີ ມາເດີ ໃຜຢາກເດີ. ນີ້ ເສັດຮຽບຮ້ອຍແລ້ວພີ່ນ້ອງ. ຂົ້ວໃຫ້ມັນແຫ້ງໆ ເນາະພີ່ນ້ອງເນາະ ມັນຊິກອບເນາະ. ແຊບ. ນີ້ ເປັນຕາແຊບບໍ່ພີ່ນ້ອງ? ມາເດີ ມາກິນຂົ້ວແມງເມົານຳສາວຕຸກເດີ. ແຊບໆ ເລີຍເນາະພີ່ນ້ອງເນາະ. ອັນນີ້ສອງຖົງເນາະພີ່ນ້ອງ ສາວຕຸກຈະເອົາໄປໃຫ້ແມ່ຍາຍຫອມເນາະພີ່ນ້ອງເນາະ. ເອົາໃຫ້ແມ່ຍາຍຫອມຖົງໜຶ່ງ ແລ້ວກະອັນນີ້ກະເອົາໄປໃຫ້ເອື້ອຍຂອງສາວຕຸກເນາະພີ່ນ້ອງ ແບ່ງໆ ກັນ ແບ່ງໆ ກັນກິນ. ແຊບພີ່ນ້ອງ ກອບໆ. ປີໜຶ່ງມີເທື່ອໜຶ່ງເນາະພີ່ນ້ອງ ປີໜຶ່ງມີແຄ່ເທື່ອດຽວເທົ່ານັ້ນເນາະພີ່ນ້ອງເນາະ. ນີ້ ມາແຊບໆ ນຳສາວຕຸກເດີ. ອາຫານຕາມລະດູການເນາະພີ່ນ້ອງເນາະ ປີໜຶ່ງໄດ້ກິນແຄ່ເທື່ອດຽວເທົ່ານັ້ນເນາະພີ່ນ້ອງເນາະ. ສາວຕຸກຈະມັກກິນກັບເຂົ້າເດີ. ນີ້ ໂອເຄ ສຳລັບຄລິບນີ້ກະສາວຕຸກກໍຈະຂໍຈົບຄລິບລົງເທົ່ານີ້ກ່ອນ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງບ່າວດອນ Channel ແດ່ເດີ. ບາຍບາຍ ສະບາຍດີ ສະຫວັດດີຄ່ະ.